ซินดีเรมโลซินดีลามแล้วส่วนใหญ่โหเสร็จตัวหมู่เล็กนี่တော့ခေါ်ပါလဲဟိုအများဆက်တယ်လို့ရတာပေါ့ကိုယ်မိသားစုခက်အရေးအကြောင်းကိစ္စလေးတွေဆိုရင်လဲကိုဖုံးလေးနဲ့ကိုဆိုအဆင်ပြေတာပေါ့ညမှုညတာကိစ္စညနေတကောင်သာသူများကိုသွားနှုတ်လို့မကောင်းဘူးသူကဆက်တယ်လို့လည်းမကောင်းဘူးကိုဖုံးလေးနဲ့ကိုဆက်တယ်မယ်ဆိုရင်အရေးအကြောင်းခက်ခဲလေးတွေအားလုံးဖြေရှင်းလို့လွယ်တာပေါ့ဈေးနှုန်းလဲချူတာတယ်
กูคลีดิอีเนี่ยแหละคิดกาละเนี่ยជីมั้ยสู้กันจริงจ่าละเนี่ยだแม้ไม่ตัดไหนโลไม่กันจ่าละบ่2ไถนน่ะสู้ละแลธีดาสุจั่วตมาละยังแค่แค่ละ5ดอกนันสู้ละတော့อศีลดีละบ่ตาเล่ดิหลุดตัวတော့แลกันลงตัวสู้อศีลดีเลยถ้าไปดิธีดาสุเนี่ยเสร็จเสร็จหมู่ละတော့ย่าละนี่ดิโพอศีลดีตัวละบ่